ኣለኹ እያ፣ ቀሪበ ኣለኹ እያ፣ ዳርጋ 10 ደቂቕ ገለ መለ ወሪዳዳ ቡና ወሪዳዳ፣ ቡና ወሪዳዳ፣ ወሪዳዳ እታ ቡና። ብሓቂ ሰባለ ዲ ዋላ በይነ ዘለኺ? ሰባለ ክድምሳኺ በይነ ከለኺ ሞንታ ኣለኒ ማሎ ገለ በለ ዝኾነ ያ ባናና ኣራንሺ ገለ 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 ምሻሎ ያ ጠፊክሮ እንዳ ሒዝና ክንመፅእ። ከም እንዳ ዓድና ኮነ ኣረቂ ወደ ኣረቂ የለን ኣብዛ ዓዲ። ኣረቂ ገለ መለ ሒዝና ከንመፅእ፣ ኣረቂ ገለ ገለ የለን። Yeah, normal በቃ ባናና ገለ yeah ኣራንሺ ገለ ገለ ገለ። Yeah, ትቆልዓ ከበልዕ ዲ መግቢ ኣይበልዕንን ወይ በርገ ትቆልዓ yeah ይበልዕ ዲ መግቢ ገለ መለ ከመይ ይበጅሊ ትቆልዓ? ናይ ብሓቂ ንእሸይ ዲ yeah ዝኾነ ባሽኩቲ ገለ ገለ ማለት እዩ። Yeah, ታይዳ yeah ባሽኩቲ ገለ መለ። Yeah, ፃወተከ ዘለኹ ዓይነ ማዕረ። Yeah, መጣ ኣለኹ።